ܫܠܡܐ ܘܚܘܒܐ ܘܐܝܩܪܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، حديث القلم، ܗܘ ܕܒܐܬܝܐ ܝܠܗ ܐܠܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܩܢܝܐ ܕܡܝܬܚ ܒܗܪܐ، نسلط الضوء، ܓܘ ܕܐܗܐ ܚܠܩܬܐ ܥܠ ܣܘܕܐ، حديث ܕܝܗ، ܝܠܗ ܚܕ ܩܢܝܐ ܦܪܝܫܐ ܘܝܕܝܥܐ. ܡܢ ܚܕ ܓܒܐ ܓܘ ܚܩܠܐ ܕܟܬܒܬܐ ܓܘܢܐܝܬ، ܦܪܝܫܐܝܬ ܡܡܠܠܐ، مقالات، ܘܡܢ ܓܒܐ ܐܚܪܢܐ ܓܘ ܟܬܒܬܐ ܝܢ ܡܪܝܣܐ ܐܡܪܚ ܕܡܚܪܐ، نظم الشعر. ܘܣܘܕܐ ܕܐܕܝܘܡ ܕܟܬܒ ܠܗ ܐܗܐ ܩܢܝܐ ܝܠܗ ܒܫܪܪܐ ܟܘܢܫ ܡܘܫܚܬܐ ܒܠܫܢܐ ܥܪܒܝܐ، ديوان شعري باللغة العربية، ܬܚܘܬ ܫܡܐ ܟܕ ܡܘܠܠܗ، ܡܘܚܟܐ ܠܗ، ܗܘܡܙܡ ܠܗ ܫܗܪܙܕ، حين نطقت شهرزاد، مجموعة شعرية تحمل اسم متميز. ܘܡܪܐ ܕܩܢܝܐ ܕܟܬܒ ܠܗ ܐܗܐ ܟܘܢܫ ܡܘܫܚܬܐ، ܟܝܢܝܬܐ ܝܠܗ ܕܗܘ ܗܘܐ ܐܪܚܐ ܡܝܩܪܐ ܕܐܗܐ ܚܠܩܬܐ. ܗܘܝܡܘܢ ܥܡܝ ܚܙܝܢ̈ܐ ܡܝܩܪ̈ܐ ܩܕ ܡܩܒܠܚ ܠܗ ܒܫܝܢܐ. ܪܒܝ ܡܝܩܪܐ، ܟܬܘܒܐ ܘܡܚܘܪܐ توفيق سعيد. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ. ܒܫܝܢܐ ܓܘܟ عزيزي، ܘܒܫܝܢܐ عراقية، ܪܒܐ ܒܫܝܢܐ. سريانية، ܘܟܠ جمهور ܘܚܙܝܢ̈ܐ ܡܘܚܒ̈ܐ ܐܬܪܐ ܕܝܢ. ܪܒܐ ܒܫܝܢܐ، ܒܟܠ ܐܝܩܪܐ. ܚܙܝܢ̈ܐ ܡܝܩܪ̈ܐ، ܐܪܚܢ ܚܒܝܒܐ، ܟܬܘܒܐ ܘܡܚܘܪܐ ܡܝܩܪܐ توفيق سعيد، ܐܝܐ ܓܗܐ ܬܪܝܢܬܐ ܝܠܗ ܕܒܗܘܝܐ ܝܠܗ ܥܡܢ ܓܘ ܕܐܗܐ ܚܘܪܙܐ، ܒܗܝ ܕܣܪܢܐ، محور ܕܚܠܩܬܐ ܥܒܪܬܐ ܕܝܗܘܐ ܐܪܚܐ ܓܘܗ ܝܗܘܐ ܟܬܒܐ ܕܡܣܝܒܪ ܝܐ ܡܣܝܒܪܢܐ ܥܡ ܡܣܝܒܪ̈ܢܐ، اصبر يا صابر مع الصابرين، ܝܗܘܐ ܚܕ ܡܢܝܢܐ ܕܡܡܠܠܐ ܐܡܪܚ ܡܠܘܐܐ، مقالات. ܐܕܝܘܡ ܝܘܡܐ ܗܘܝܐ ܝܠܗ ܐܪܚܐ ܐܝܟ ܡܚܘܪܐ. ܘܐܗܐ ܟܘܢܫ ܡܘܫܚܬܐ ܕܒܚܙܝܐ ܝܬܘܢ، حين نطقت شهرزاد، ܐܝܟ ܕܐܡܝܪܝ ܝܠܗ ܒܠܫܢܐ ܥܪܒܝܐ. ܐܢ ܥܒܕܚ ܠܗ ܚܕܐ ܓܠܚܬܐ، ܚܕ عرض ܒܣܘܪܗܒܐ، ܒܡܠܝܙܬܐ، عرض سريع، ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط. ܘܟܝܢܝܬܐ ܝܠܗ ܟܘܢܫ ܡܘܫܚܬܐ ܠܐ ܡܢܚ ܠܗ ܒܛܪܦܐ، ܒܦܬܘܬܐ، لا يحسب بعدد الصفحات إلا ܒܡܢܝܢܐ ܕܡܘܫܚܬܐ، ܐܡܪܚ بعدد القصائد. ܟܕ ܒܚܒܫܐ ܝܠܗ ܚܫܒܢ 50 ܡܘܫܚܬܐ. ܒܫܘܪܝܐ ܗܠܒܬ ܝܠܗ إهداء، ܡܫܟܢܬܐ ܩܐ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܡܢ ܡܚܘܪܐ ܡܝܩܪܐ، ܗܘܝܬ ܒܣܝܡܐ ܪܒܝ. ܒܚܙܚ ܓܘܗ ܕܝܗ ܐܢ ܡܘܕܥܢܘܬܐ، معلومات ܟܝܢܝ̈ܐ، ܫܡܗ ܘܫܡܐ ܕܣܝܘܡܐ، طبعة أولى، تصميم الغلاف خالد خضير، التنسيق الداخلي فلاح العيساوي، ܚܫܚܬܐ ܝܠܗ ܬܟܪܚ ܠܗܘܢ ܐܢܐ ܫܡܢ̈ܐ. نعم. ورقم الإيداع كذا، دار توليب للطباعة والنشر، العراق، بغداد، شارع المتنبي. دار توليب، توليب ܫܡܐ ܒܣܝܡܐ ܝܠܗ، ܝܠܗ نعم. ܫܡܐ ܕܘܪܕܐ ܝܠܗ. ܫܡܐ ܕܘܪܕܐ، نعم. نوع من أنواع الورود أو الزهور. ܘܐܝܓܗ ܕܬܟܪܚ بغداد شارع المتنبي، هذا اسم يثير الشجون. طبعا. والشوق والحنين. ܕܘܙ، ܕܘܙ. ܘܝܠܗ شعر ܘܚܪܬܐ ܡܫܪܘܝܐ ܝܠܗ تفاصيل ܐܚܪ̈ܢܐ ܓܘܢܝܐ ܕܟܠ ܟܬܒܐ، ܘܐܝܟ ܕܐܡܝܪܝ ܝܠܗ ܡܢ ܓܘܫܡܐ ܡܨܥܝܐ، ܚܙܝܢ̈ܐ ܡܝܩܪ̈ܐ، ܩܘܪܒܐ ܕ50 ܡܘܫܚܬܐ. ܪܒܝ ܥܙܝܙܐ، ܐܪܚܢ ܚܒܝܒܐ، ܐܘܐ ܝܗܘܐ ܚܕ عرض عام سريع ܩܐ ܚܙܝܢ̈ܐ ܡܝܩܪ̈ܐ. ܒܬܪ ܗܕܟ ܐܬܚ ܢܝܚܐ ܒܢܝܚܐ ܒܥܒܪܚ ܓܘ ܕܠܝܬܐ، تفاصيل، ܓܘ ܚܒܝܫܬܐ، مضامين ܕܐܗܐ ܟܬܒܐ. ܐܝܢܐ ܝܥܢܝ ܗܘܝܬܐ ܝܠܗ ܟܝܢܝܬܐ ܓܘ ܕܐܗܐ ܚܘܪܙܐ ܕܝܝ، ܒܫܘܪܝܐ ܫܩܠܚ ܚܕ ܡܢܗܪܬܐ ܒܘܬ ܫܪܒܐ ܕܚܝ̈ܐ، المسيرة الحياتية للضيف. ܡܝܩܪܘܬܘܟ ܠܐ ܝܠܗ ܓܗܐ ܩܕܡܝܬܐ، ܐܝܟ ܕܐܡܝܪܝ، ܝܠܗ ܓܗܐ ܬܪܝܢܬܐ ܒܚܠܩܬܐ ܕܥܒܪ ܡܘܩܪܒܐ ܕܚܕ ܡܢܕܝ ܒܘܬ ܫܪܒܐ ܕܚܝ̈ܐ. ܩܐ ܚܙܝܢ̈ܐ ܚܕܬ̈ܐ، ܒܪܝܢܬܐ ܝܠܗ ܕܗܘܐ ܠܢ ܚܙܝܢ̈ܐ ܚܕܬ̈ܐ ܓܘ ܕܐܗܐ ܚܘܪܙܐ، مشاهدين جدد. ܚܕ ܡܢܕܝ ܐܦܢ ܟܪܝܐ، ܐܦܢ ܐܡܪܚ ܡܫܪܝܬܐ، محطات، ܐܢ ܒܘܫ ܐܢܢܩܝܐ ܓܘ ܡܙܠܬܐ ܕܡܝܩܪܘܬܘܟ، ܡܢܗܪܬ ܛܠܢ. نعم. ܕܐܟܝ ܐܡܪܚ مختصر مفيد. ܐܢܐ ܡܢ ܐܢܫ̈ܐ ܕܡܘܨܠ ܝܘܢ. ܥܝܫܐ ܗܡ ܣܗܠ ܢܝܢܘܐ. ܘܕܐܗܐ ܐܢܐ ܒܥܢܟܒܐ ܘܡܘܨܠ، ܬܪܝ ܕܘܟܘ̈ܬܐ. ܐܝܬ ܠܝ ܫܒܥܐ ܟܬܒ̈ܐ. ܐܝܐ ܟܬܒܐ ܕܫܒܥܐ، ܐܝܐ حين نطقت شهرزاد. ܘܐܝܬ ܠܝ ܟܬܒܢ مقالات وشعر، ܘܐܢܐ ܦܠܚܢ ܗܘܐ بإعلام. ܝܥܢܝ مقدم ܠܝ برامج حيال تقريبا 200، 300 برنامج تلفزيوني. ܓܘ؟ سياسة وأدب وثقافة. ܘܡܨܥܐ، الوسيلة الإعلامية ܐܝܟܐ ܝܗܘܐ؟ تلفزيون عشتار. قناة عشتار. نعم. ܪܒܐ ܨܦܝܝ. ܐܝܬ ܠܝ حيل محاضرات وبصحافة وأدب، وأنا لأن أنا عضو هيئة إدارية نقابة صحفي كردستان، ممثل سورايا، صحفيين مسيحيين سورايا ܕܝܢ. ܝܥܢܝ ܠܐ ܡܨܚ ܡܗܡܙܡܚ ܒܘܫ ܪܒ ܡܢ ܕܐܘܐ. ܫܩܝܠܬ ܡܫܬܐܠܢܘܬܐ، مسؤولية ܓܘ ܡܓܠܐ ܝܢ ܣܦܪܙܒܢܐ، ܝܥܢܝ ܐܝܟ ܡܕܒܪܢܐ ܣܝܘܡܘܬܐ ܝܢ ܪܫ ܣܝܘܡܘܬܐ، ܝܢ ܐܚܟܝ ܡܠܘܐܐ ܟܬܒܬ؟ ܐܢܐ ܐܝܬ ܗܘܐ ܠܝ مجلة، مجلة الكرمة، 12 ܫܢ̈ܐ ܦܠܚ ܠܝ ܒܓܘܗ رئيس تحرير منتخب. نعم. ܘܟܘܢ ܗܘܐ ܐܢܐ عضو ܒ20 جريدة ومجلة بصراحة ܣܘܪܝܐ ܕܝܢ، عضو هيئة تحرير. عضو هيئة تحرير، خصوصا صوت بغديدا، ܘܐܢܝ مجلات ܕܝܢ ܒܣܗܠ نينوى ܘܐܟܐ، ܘܟܬܒ ܠܝ مجلة الصحفي ومجلات ܚܝܠ بصراحة، ܘܡܢ ܩܕܡܬܐ ܟܬܒܢ بجرائد ܕܝܢ ببغداد ܘܐܢܝ قضايا ܗܕܟܐ ܝܠܗ. نعم. ܪܒܝ ܗܕܝܐ، ܕܥܪܘܢ ܐܡܪܢ ܩܕܡ ܕܥܒܪܚ ܓܘ ܕܝܠܝܬܐ ܕܐܗܐ ܟܬܒܐ ܚܙܚ ܡܐ ܐܡܝܪܐ ܫܗܪܙܐܕ. ܒܣܡܬܐ ܝܠܗ ܐܢ ܐܡܪܚ، ܡܚܟܘܚ ܩܠܝܠ ܒܘܬ ܐܢܝ إصدارات ܐܚܪ̈ܢܐ ܕܐܡܝܪܘܟ ܐܝܬ ܗܘܐ ܠܘܟ كم إصدار ما بين، أعتقد، ܣܡܐ ܙܘܕܐ ܝܠܗ ܟܘܢܫ ܡܘܫܚܬܐ، دواوين شعرية، ܝܥܢܝ أكثرها الإصدارات؟ ܚܡܫܐ دواوين شعرية. ܐܢ ܡܢܗܪܬ ܠܢ ܒܘܬ ܕܝܗܝ ܚܕ شرح بسيط، ܘܗܘܢ ܒܚܙܝܐ ܚܕܟܡܐ نسخة ܕܡܘܬܝܐ ܡܢܘܟ، تسليط الضوء ܐܠܗ ܛܒܬܐ ܒܗܘܝܐ. نعم. أول ܟܬܒܐ ܕܡܛܒܥܢܗ ܕܝܝ عن وزارة الثقافة والإعلام العراقية، ܐܘܐ ܝܠܗ الجسد. ܐܝ الجسد أول ܟܬܒܐ شعر ܝܠܗ. بموافقة وزارة شعر ܡܚܐ. نعم، عن جامعة الموصل. ܐܝ ܟܬܒܐ. ܘܒܕܐ ܠܝ ܟܬܒ̈ܢܐ تسلسل. ܕܐܗܐ ܐܢܐ ܐܝܬ ܬܪܝ ܬܠܬܐ ܒܣ ܦܝܫܠܗ ܠܝ، لأن داعش بصراحة ܡܘܩܕ ܠܗ مكتبة ܕܝܝ ܓܘ موصل. نعم. ܐܝ ܐܚܪܢܐ ܐܝܬ أحمل زورقي لأغرق. أحمل زورقي لأغرق. الجسد ܡܝ ܝܠܗ، ܝܥܢܝ ديوان شعري، مجموعة شعرية كاملة، ܫܡܗ الجسد. نعم. ܝܥܢܝ ܡܐ ܝܗܘܐ ܚܒܝܫܬܐ ܕܝܗ، طبيعة القصائد، مواضيعها، ܒܐܦ ܡܟܪܝܘܬܐ ܣܒܒ ܠܐ ܝܠܗ ܗܘ محور. الجسد قصائد غزلية مطلقة فقط. ܠܐ ܒ، يعني لا وطني ولا أدبي ولا فلسفي ولا ثقافي. غزلي مطلق. ܨܦܝܝ، ܐܘܐ ܐܚܪܢܐ أحمل قاربي لأغرق، زورقي لأغرق ܕܐܟܝ؟ ܐܝ ܒܕܐ ܠܗ، ܝܥܢܝ ܦܝܫܐ مختلفة، ܝܥܢܝ ܦܝܫܠܗ ܐܝܬ فلسفة قصيدة. بصراحة ܐܢܐ، ܝܥܢܝ تأثير فيلسوف مدني صالح، أستاذ فلسفة ببغداد، ܟܬܘܒܐ بمجلة جريدة الجمهورية، مثير ܒܓܘܗ بصراحة ܚܝܠ، ܝܥܢܝ عدا الفلاسفة، أفلاطون وسقراط ܘܐܢܝ ܐܚܪ̈ܢܐ. فܦܝܫܠܗ مقالات ܕܝܝ ܘܟܬܒܐ ܕܝܝ قصائد، ܐܝܒܗ نوع من الفلسفة أو صعوبة الفهم. اللا تقليدية؟ طبعا لا تقليدية. أكيد. ܐܢܐ ܐܝܬ تقليدية ܘܐܝܬ لا تقليدية، فܐܢܝ لا تقليدية ܡܐ ܦܝܫܠܗ ناس ܟܡ فكري. ܐܝ ܡܝ ܝܠܗ معناته؟ ܕܐܟܝ ܕܗܢ ܐܢܐ ܡܦܟܪܝ. واستغربت وسألت. بالضبط. فنفس الحالة ܟܦܝܫܐ ܠܓܒܐ ܕܐܢܫ̈ܐ، ܐܝ ܩܝ ܐܡܝܪܗ ܗܕܟܐ، ܩܝ ܡܫܪܐ ܠܗ ܗܕܟ، ܩܝ ܦܪܩ ܠܗ ܗܕܟ، ܩܡܘ ܐܝ كلمات ܡܝ ܝܠܗ معناته؟ فܦܝܫܐ، ܝܥܢܝ مواطن أو مثقف أو قارئ ܟܐܡܪ ܟܡ ܛܒܪ ܓܢܗ، ܟܡ ܛܒܪ لغته ܓܢܗ من خلالي. ܐܢܐ ܟܐܡܪܢ، ܐܢܐ بمجلة كرمة ܟܝܢ ܟܬܝܒܐ ܠܗ، تطورنا يبدأ من خلالكم. من خلالكم. ܝܥܢܝ ܐܚܢܝ ܐܝܡܢ ܩܪܚ ܕܐܢܫ̈ܐ، ܘܐܝܡܢ، ܝܥܢܝ نشرخ ܛܠܚ ܘܬܚܢܐ ܘܬܚܢܐ، فܐܢܫ̈ܐ ܟܡ ܛܒܪܝ. التطور، ܐܚܢܝ لازم ܛܒܪܚ شعب ܕܝܢ. أكيد. ܐܢܐ ܘܐܝܬ، ܐܢ ܠܐ ܟܡ ܛܒܪܚ شعب ܕܝܢ، ܥܝܒܐ أصلا، ܝܥܢܝ ܐܢܐ ܚܙܢ، ܝܥܢܝ ܐܢ ܟܬܒܚ دون مستوى شعب ܕܝܢ ܥܝܒܐ، لازم ܟܬܒܚ مستوى شعب ܕܝܢ وأعلى، حتى ܡܘܣܩܚ شعب ܕܝܢ، نرتقي به. نرتقي به، ܗܕܟܐ ܝܠܗ. ܪܒܐ ܨܦܝܝ. ܣܦܪܐ ܡܘܕܝ ܐܚܪܢܐ ܕܝܢ ܕܟܪܢ ܬܪܝ ܫܡܢ̈ܐ ܐܢܐ ܚܙܝܢ ܐܝܬܢ ܐܚܪܢܐ إصدارات، ܡܝ ܗܘܐ ܐܢ ܐܚܪܢܐ؟ أحمل زورقي لأغرق. ܐܝܐ ܟܡ ܐܡܪܚ ܠܗ، والجسد ܟܡ ܐܡܪܚ ܠܗ، ܡܐ ܐܚܪܢܐ؟ ܐܦܢ ܐܝ ܝܠܗ ديوان شعري. جمعية الثقافة الكلدانية ܨܕܪܐ. إلى السمراء. إلى السمراء قبلات وبكاء. ܐܝܬ بعد ܒܣ، ܐܘܐ ܝܠܗ محور ܕܐܝܐ حلقة، ܕܐܝܐ حلقة. ܐܝܬ بعد، سيمفونية الرجل المهموم بسعادة ܟܬܒܐ. مجموعة شعرية. ܐܝܬ مقالات قناديل ومواويل. قناديل ومواويل، ܝܥܢܝ ܫܡܐ قناديل ܐܘ توضيح الرؤية. ܝܥܢܝ ܟܐܡܪܚ ܚܕ ܫܩܠ قنديل أو فانوس، ܓܪܚܫ بنهار، ܒܝܘܡܐ، ܓܪܚܫ. ܘܐܘ ܠܐ ܣܢܝܩܐ ܝܥܢܝ. ܩܡܘ؟ ܟܐܡܪ ܐܢܐ ܒܥܝܢ ܚܙܢ. ܩܐ ܗܕܐ ܟܠܗ ܒܗܪܐ ܕنهار ܠܐ ܚܙܢ ܒܟܘܐ؟ ܐܡܪ ܠܐ، ܐܢܐ ܟܐ ܝܘܢ ܚܙܢ درجة أولى، ܚܙܢ، ܝܥܢܝ ܕܘܙ ܚܙܢ ܟܠ ܡܢܕܝ. فܐܚܢܝ ܐܝ قناديل ܝܠܗ. مواويل، ܐܝܡܢ ܟܬܒܬ ܝܥܢܝ ܡܓܝܢܘܟ ܐܘ ܡܢ، مثلا ܚܕ محب ܕܝܘܟ، الحبيبة، ܐܢܝ محبتها. قضايا. ܝܥܢܝ ܟܐ ܒܬ ܚܕ ܡܢܕܝ ܟܐ ܗܘܐ ܠܘܟ، ܝܗܒܠ ܠܘܟ ܚܕ فرح. ܚܕ، ܗܕܟ رقدت. ܝܥܢܝ ܕܐܟܝ ܟܐܡܪ ܙܘܪܒܐ، ܙܘܪܒܐ، ܬܟܪܬ ܙܘܪܒܐ ܐܬܝ. أكيد. كازنزاكي. ܙܘܪܒܐ ܟܠܗ ܫܩܝܠܐ أهم ܡܢܕܝ ܠܓܒܗ أنه الفرح، السعادة، الرقص، الحياة. ܐܚܢܝ ܟܐ ܒܥܚ ܡܢܚܚ، ܝܥܢܝ جماعتنا أو قراء ܕܝܢ، الحياة، عدا الفهم والإدراك والوعي والتطور، ܟܐ ܒܥܚ ܡܢܚܚ حياة، ܦܨܚܘܬܐ، الراحة، وما الراحة إنها السعادة، وما السعادة إنها الراحة. تمام، بالضبط. ܗܕܟܐ. ܬܚܡܢܬܐ ܪܒܐ ܛܒܬܐ ܒܣܡܬܐ ܝܠܗ، ܒܣܡܐ ܓܢܘܟ ܪܒܝ ܥܙܝܙܐ. ܒܣܝܡܐ ܥܙܝܙܐ. ܗܕܝܐ ܒܐܬܚ ܪܒܝ ܠܕܐܘܐ ܣܪܢܐ، محور ܕܚܠܩܬܐ ܕܐܕܝܘܡ. نعم. ܟܘܢܫ ܡܘܫܚܬܐ، المجموعة الشعرية حين نطقت شهرزاد. نعم. السؤال التقليدي إنه حيثيات، ܬܚܡܢܬܐ ܕܐܟܝ ܗܘܐ ܠܗ، مضامين القصائد، ܟܡܐ ܥܕܢܐ ܫܩܠ ܠܘܟ ܓܘ ܕܝܗ، ܐܝܢܐ ܡܫܪܚ ܒܐܡܪܢ ܣܘܟܠܐ، مغزى الاسم حين نطقت شهرزاد، وأتوقع أكيد، ܝܥܢܝ ܝܕܥܢ ܣܒܒ اطلعت عليه، ܝܠܗ ܚܕ ܡܢ ܡܘܫܚܬܐ، إحدى قصائد المجموعة، ܐܝܢܐ كمغزى معنى الاسم. شهرزاد ܝܕܥܚ ܝܠܗ شخصية تاريخية رمزية في قصة ألف ليلة وليلة إلى جانب شهريار، فما مغزى الاسم؟ نعم. أولا، أكبر ܬܪܝ ܫܡܢ̈ܐ بعربي ܐܝܬܢ في العالم العربي مشهور ܐܘܢ شهرزاد ورباب. رباب. رباب، نعم. شهرزاد ورباب. ܐܢܝ ܬܪܝ ܫܡܢ̈ܐ في الأدب العربي، في الأدب العربي بشكل عام. مستخدمين ܠܗ شعراء وكتاب وكل ܡܢܕܝ، كنماذج، كسامبلات. شهرزاد، وسكتت شهرزاد عن الكلام المباح في الصباح. وقم من أدرك شهريار الصباح فسكتت شهرزاد عن ܐܢܐ ܐܡܝܪܝ نطقت شهرزاد. نطقت، عكس بالضبط. أيضا لا تقليدية. ܐܝܡܢ نطقت شهرزاد، ܡܐ ܟܐ ܐܡܪܝ ܝܥܢܝ هل شهرزاد، أي ممنوع النطق، هل شهرزاد نطقت ܚܕ ܡܢܕܝ عادي؟ ما أتوقع، أكيد. المفروض ܚܕ ܡܢܕܝ راقي، ܚܕ ܡܢܕܝ ܚܠܘܝܐ، ܒܣܝܡܐ، ܣܘܕܢܐ، ܗܕܟܐ ܝܥܢܝ. أكيد. فܐܢܐ ܫܩܠ ܠܝ ܐܝܐ ܗܘܐ ܬܚܡܢܬܐ، الفكرة. بالضبط، بالضبط. ܐܢܐ ܝܥܢܝ ܐܝܡܢ ܚܕ ܩܪܐ ܟܬܒܐ ܕܝܝ ܟܐ ܐܡܪ حين نطقت شهرزاد. أولا، ܕܐܟܝ نطقت شهرزاد، ܕܐܟܝ نطق ܠܗ، ܕܐܟܝ ܡܘܚܟܐ ܠܗ، ܘܡܐ ܡܘܚܟܐ ܠܗ، ܡܐ ܐܡܝܪܗ شهرزاد، ܟܐ ܒܥܝܢ ܝܕܥܢ ܐܢܐ. ܗܕܟܐ ܝܠܗ. ܪܒܐ ܨܦܝܝ. ܐܝܐ ܝܗܘܐ فكرة. ܐܡܪܢ ܐܝܬ 50 ܡܘܫܚܬܐ ܓܘܗ، 50 قصيدة. ܡܠܘܐܐ، مواضيع ܕܝܗ ܝܠܗ أكيد ܡܫܚܠܦܐ، ܝܢ ܝܠܗ ܓܘ ܚܕ إطار عام، مواضيع القصائد؟ بشكل عام اجتماعية ܝܠܗ. بشكل عام. بشكل عام. بس قصائد مختلفة ܚܕ ܥܢ ܐܚܪܢܐ، بصراحة. أكيد لازم تختلف، يعني، ܝܥܢܝ مختلفة، لا اختلاف بسيط، اختلاف جذري. يعني لأنه ܐܢܐ ܐܡܝܪܝ ܛܠܘܟ ܠܐ ܩܒܠܢ ܐܢܐ ܒܗܘܢ كاتب روتيني أو عادي أو ممل. لازم ܐܢ ܩܪܬ ܟܬܒܐ ܕܝܝ، لازم ܩܪܬ قصيدة بدل قصيدة، لازم ܩܪܬ ܬܝ ܟܠܝܗܝ. ܘܐܝܬܢ قصائد ܟܐ ܐܡܪܝ ܠܗ ܐܢܫ̈ܐ، ܝܥܢܝ ܐܝܡܢ ܢܫܪܢܗ، ܠܐ بكتاب، ܩܡ كتاب، ܐܝܡܢ ܢܫܪܢܗ ܟܐ ܐܡܪܝ، ܐܝ ܡܝ ܝܠܗ ܩܨܕܘܟ ܒܗܕܐ سطر، ܐܝ ܡܝ ܝܠܗ ܩܨܕܘܟ ܒܐܝ شطر، ܐܝ ܡܝ ܝܠܗ ܩܨܕܘܟ ܒܐܝ كلمة. لازم ܫܒܩܢ ܐܢܫ̈ܐ ܡܗܡܙܡܝ، ܡܚܟܝ، ܐܡܪܝ. ܠܐ ܩܪܐ ܠܗ ܗܕܟ، ܕܐܟܝ ܓܪܚܫܬ بشارع ܘܐܝܬ ܪܚܝܫܐ ܒܫܘܠܐ. ܠܐ، ܓܪܚܫܬ بشارع ܚܙܬ ܗܕܐ ܡܝ ܝܠܗ محل، ܡܝ ܝܠܗ، ܗܕܐ ܡܝ ܝܠܗ محل ܐܚܪܢܐ ܚܕܬܐ ܐܟܐ، ܗܕܟܐ لازم. فܫܒܩܢ ܐܢܫ̈ܐ، ܝܥܢܝ، ܟܡܚܪܪܝ أفكار ܕܝܗ. وبعدين ܐܝܬܢ ܢܩܠܬܐ، كلمة، ܟܐ ܗܘܐ ܠܟ، ܐܘ ܚܕ جملة ܟܐ ܗܘܐ ܠܟ ܬܪܝ، ܬܠܬܐ، ܐܪܒܥܐ معاني. فܐܝܡܐ معنى ܐܢܐ، ܝܥܢܝ ܩܨܕܢ ܐܘ، ܠܐ ܟܐ ܝܕܥܬ إلا من خلال قصيدة ܐܘ ܡܦܠܚܬ. ܪܒܐ ܨܦܝܝ. ܗܪ ܓܘ ܕܐܘܐ ܟܘܢܫ ܡܘܫܚܬܐ ܘܓܘܢܐܝܬ بشكل عام، ܪܒܝ توفيق سعيد ܐܝܟ ܡܚܘܪܐ، ܐܪܐ ܟܬܒܬ ܡܘܫܚܬܐ ܠܝܬܐ ܕܝܗ، ܝܢ ܩܕ ܦܝܫܝ ܡܓܘܡܥܐ ܓܘ ܚܕ ܟܘܢܫ ܡܘܫܚܬܐ؟ هل تكتب القصيدة لذاتها أم لكي تجمع عدد منها لاحقا لتصبح مجموعة شعرية؟ ܐܢܐ ܟܬܒܢ حسب مزاج، ܘܐܢܐ ܟܬܒܢ حسب الحالة، ܘܐܢܐ ܟܬܒܢ حسب دماغ ܕܝܝ ܡܐ ܟܐܡܪ. الموقف والشعور، ܘܐܢܐ ܟܒܢ ܐܦ ܚܙܝܢܢ ܡܝܩܪܐ ܕܐܟܝ ܕܐܢܐ ܝܕܥܢ ܟܕ ܐܦ ܐܢܝ ܝܕܥܝ. ܐܢܐ ܢܩܠܬܐ، ܚܘܪܝ ܥܙܝܙܐ، ܐܢܐ ܢܩܠܬܐ 15 ܝܘܡܐ ܠܐ ܟܬܒܢ قصيدة، ܝܪܚܐ. ܢܩܠܬܐ ܚܕ ܫܒܬܐ ܟܬܒܢ ܬܪܝ قصائد. تأثيرات ܐܠܝ. ܝܥܢܝ ܟܬܒܐ ܐܢܐ ܠܟܣܠܝ، ܠܐ ܝܠܗ معناته ܫܩܠܢ قلم ورقة ܘܟܬܒܢ، ܐܘ ܐܬܘܢ اللابتوب ܘܛܒܥܢ، ܠܐ. ܐܢܐ نزيف ܓܒܪܐ ܠܓܒܝ، نزيف ܕكلمات، نزيف ܠܐ ܕܕܡܐ، ܕكلمات، نزيف ܕالعقل. ܟܠܗ ܓܢܚܬ ܐܟܐ، ܨܠܐ ܐܟܐ الورقة. ܐܢܐ ܠܐ ܡܨܢ ܟܬܒܢ كمبيوتر مباشرة. لازم ܟܬܒܢ ورقة ܘܡܫܚܒܛܢ، خطوط ܘܫܚܒܛܐ ܘخط راقي وخط عادي وخط كذا ما، ܘܓܡܥܢ ܐܢܐ كلمات ܕܝܝ، صياغة راقية حسب ثقافتي وحسب إدراكي ووعيي ܐܢܐ. ܦܠܛܐ قصيدة، ܠܐ ܡܨܢ ܡܓܝܪܢ بعدين ܒܓܘܗ ܚܕ شطر أو عجز، ܠܐ ܡܨܢ. ܚܕ كلمة ܠܐ ܡܨܢ ܡܓܝܪܢ. ܟܐ ܐܡܪܝ ܠܝ ܩܝ ܟܬܒ ܠܘܟ ܗܝ كلمة، ܐܝܬ مثلا ܗܝ كلمة، ܟܐ ܐܡܪ ܐܢܐ ܟܬܒ ܠܝ. ܐܬܐ ܠܗ ܗܕܟܐ ܚܠܨ ܠܗ. ܐܬܐ ܠܗ، ܚܠܨ، ܦܪܩ ܠܗ ܐܝܐ. ܪܒܐ ܨܦܝܝ. ܪܒܝ ܐܚܢܢ ܗܕܝܐ ܚܫܒܢ ܥܕܢܐ ܝܠܗ ܩܕ ܛܠܒܢ ܕܩܪܝܬܐ، قراءة. نعم. ܐܝܢܐ ܐܢ ܝܗܒܬ ܠܝ ܦܣܣܐ، يعني أستأذن حضرتك، تسمح لي. القراءة الأولى ܐܢܐ ܡܓܒܢܗ ܝܠܗ نفس هالقصيدة حين نطقت شهرزاد، ܚܫܒܢ ܝܠܗ ܦܬܐ ܕ15. ܐܢܐ ܛܠܒܢܗ. ܒܬܪ ܗܕܟ ܐܢ ܗܘܐ ܠܗܘܢ ܩܪܝܬܐ، قراءات أخرى، ܐܢܬ ܝܘܬ حق ܡܓܒܬ. حين نطقت شهرزاد. قالت لي شهرزاد. ܐܢܐ ܫܡܥܢ ܫܡܥܐ. ستكون لي يوما ما أرجوحة، وسأبقي نوافذك مفتوحة في أمسية وأصبوحة. صحيح، أنا الأجمل، ولن تجد أروع مني ما حييت، ولكني مزعجة لحوحة. وقالت أحيانا أصبح لبوة عنيفة راقية وعذبة القسوة. يا أهل الخير، حتى قسوتي غير. رقيقة لطيفة كفنجان قهوة. أنا أعشق ولكني لا أقول. أعشق ولكني لا، لا أقول. أهوى؟ لا، لا أقول. لا أقول. أنا أعشق قال ܠܐ ܝܗܘܐ. ولكني لا أقول. لا أقول. أنا أفهم إحساسك ولوعة الفصول. ܐܢ ܐܝܢ ܟܠܟ ܡܚܟܐ، شهرزاد. أكيد. أنا التاريخ والقدر، أنا الربيع والقمر. حلو. في داخلي يصول ويجول. أنا لن أرضى إلا بك. أنا لن أرضى إلا بك، سأنسيك عشاقك وأحبابك، ولكي لا ترى النساء والشمس في السماء. سأمسح عينيك وأهدابك، وستبقى لي وحدي. سأبعد عنك العذال حدي. سأقربك مني. سألتحفك وأغني. حلو. وستكون في عهدك وفيا لعهدي يا وعدي. حلو. إجبار، إجبار على الحب. ܒܣܡܐ ܓܢܘܟ ܪܒܝ، حلو، عاش قلمك، يعني معاني وصور جميلة، ܘܗܪ ܕܗܝ ܥܕܢܐ ܚܙܐ ܠܝ ܐܝܬ ܓܘܗ صناعة شعرية متميزة، يعني ܗܘ ܝܠܗ ܐܡܪܚ، يعني ܡܚܪܐ ܚܐܪܐ حر، ܐܝܢܐ ܗܪ ܐܝܬ ܗܘܐ إيقاع، ܐܝܬ ܗܘܐ تفعيلة، أحيانا ܐܝܬ ܗܘܐ أيضا قافية. جميل، فعلا قصيدة جميلة ܪܒܝ. ܡܐ ܐܝܬ ܗܘܐ ܥܣܩܘܬܐ، مصاعب ܓܘ ܡܦܠܛܬܐ ܕܐܘܐ ܟܘܢܫ ܡܘܫܚܬܐ؟ يعني ܗܘܝܐ ܝܠܗ ܩܛܪܐ ܓܒܘܟ إنه العدد غير كافي، ܐܢ ܒܥܝܢ ܓܡܥܢܗ، ܝܢ أثناء التنضيد، موضوع الكلفة، ܡܐ ܝܗܘܐ، يعني ܐܡܪܚ الصعاب في تنفيذ الديوان؟ ܐܝܬ ܗܘܐ ܡܢܕܝ مهم؟ حقيقة ܠܝܬܢ صعوبة نهائيا، ܝܕܥܬ ܩܡܘ، ولو الناشر ببغداد، اتصالات ܕܝܢ ܒماسنجر وواتساب. ܒܣ ناشر ܟܐ ܒܥܐ شعر ܘܟܐ ܒܥܐ ܡܢܕܝ تجاري. تجاري. فاكر تجاري. ܦܐܡܝܪܗ ܐܢܐ، يعني متفق ܠܢ ܫܡܐ. ܐܡܝܪܗ ܐܝ ܗܕܐ ܫܡܐ حلو، ܐܝ ܟܒܢܗ. ܒܣ صورة الغلاف، ܐܡܝܪܗ ܐܢܐ ܠܐ ܒܟܝܦܘܟ، ܐܢܐ ܒܝܗܒܢܘܟ صورة غلاف. ܐܡܝܪܗ ܕܐܟܝ ܒܝܕ ܝܗܒܬ ܐܝܬ، ܝܥܢܝ فرضت ܝܠܗ ܠܐ. مضمون، معاني ܕܝܗ. ܐܡܝܪܗ ܠܐ، ܐܢܐ ܒܝܗܒܢܘܟ 12 غلاف. ܨܘܪ̈ܝܬܐ. صورة غلاف. ܘܡܓܒܬ ܡܢܗ. ܘܐܝܬ ܒܝܗܒܬ ܚܕ. ܛܒܬܐ ܝܠܗ، ܐܢܐ لازم ܐܢܝ 12. لأن تجارة. تمام. أكيد ܐܢܝ ܒܫܪܐ متنبي فهمي ܒܥܝ، طبعاً، ܫܘܠܐ ܝܠܗ. ܫܘܠܐ ܝܠܗ. ܐܡܝܪܗ okay. ܡܫܕܪܝ ܠܝ 12 صورة. بصراحة صور ܐܝܬܢ كلاسيكية ܘܐܝܬܢ ܝܗܘܐ ثورة ܘܐܝܬܢ يعني مختلفين، معاصرة، حديثة. ܐܡܝܪܗ ܐܝܬ ܡܐ ܟܐ ܒܥܝܬ، ܐܝܬ ܡܐ ܟܐ ܒܥܝܬ ܡܢ ܕܐܢܝ 12 ܬܢܫܪ. ܘܐܝܢ ܒܟܬܐ ܝܠܗ، بصراحة ܫܡܗ تماضر العزاوي. ܫܠܡܢ ܘܐܝܩܪܢ ܛܠܗ. ܦܐ ܐܡܝܪܗ ܐܢܐ، ܦܐ ܟܡ ܫܕܪܐ ܠܝ ܚܕ ܡܢ ܕܐܢܝ 12، ܐܡܝܪܗ ܐܘܐ، ܐܡܝܪܗ هذا ܟܠܫ كلاسيك، ܐܢܐ ܠܐ ܩܒܠܢ. ܐܢܐ ܡܐ ܥܒܕ ܠܝ؟ ܡܫܕܪܝ ܬܐ 12 ܚܕ. ܝܥܢܝ ܐܢܝ 12 ܨܘܪ̈ܝܬܐ ܟܡ ܫܕܪܬ ܠܗ 12 ܚܘܪ̈ܢܐ، 12 ܚܘܪ̈ܢܐ، ܐܢܫ̈ܐ ܘܓܘܪ̈ܐ. ومن مختلف الاختصاصات، ثقافات مختلفة، نعم، مستويات مختلفة الثقافة. ܐܡܝܪܗ ܡܐ ܟܐ ܒܥܝܬܘܢ ܥܒܕܢ صورة الغلاف ܐܝܡܐ؟ ܦܐ ܐܪܒܥܐ ܡܫܘܕܪܐ ܐܝ صورة. أغلبية، ܐܪܒܥܐ. ܐܪܒܥܐ. ܡܫܘܕܪܐ ܐܝ صورة، نعم. ܐܝ صورة. صورة فتاة، امرأة جميلة الملامح، لكن حزن ܡܒܝܘܢܐ ܝܠܗ ܓܘ ܥܝܢܐ. نعم. ܐܝܒܗ ܡܚ ܚܕ ܡܢܕܝ حافز، تحفز ܠܡܢܕܝ، أو نظرة غير طبيعية، غير عادية. فعلا. وألوان ܕܝܗ وصياغة ܕܝܗ، يعني الرسم ܕܝܗ، ܠܐ ܝܠܗ عادي، ܠܐ ܝܠܗ portrait عادي. ܠܐ ܝܠܗ portrait. هذا فانتازي ܝܠܗ. أكيد، ܠܐ ܝܠܗ حقيقي. نعم. ܠܐ ܝܠܗ portrait فعلا. ܦܐ ܐܪܒܥܐ ܐܡܝܪܗ ܐܕܝ. والله، ܬܘܠܝ ܐܢܐ ܗܡ ܠܐ، ܗܡ ܐܢܐ ܡܦܟܪ، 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 ܟܒܥܐ ܬܪܝ ܝܘܡܢ̈ܐ ܦܝܫ ܠܝ. ܦܐ ܐܡܝܪܝ ܐܕܐ موفق ܠܝ ܬܡܐ ܒܒܓܕܕ. أما الداخل، ܐܝܬ ܗܘܐ ܠܝ ܒܣ ܚܕ مشكلة. ܐܢܐ ܟܒܥܢ ܗܘܐ ܡܢܚܬܢ ܗܘܐ ܐܟܐ ܚܕ ܡܢܕܝ، يعني مثلا إهداء أو ܡܢܕܝ، ܐܡܝܪܗ ܐܚܢܝ ܠܐ ܩܒܠܚ، لأن هذا ܦܝܫ ܠܗ كلاسيكي. ܚܕ ܡܢܕܝ كلاسيكي. ܚܕ ܡܢܕܝ كلاسيكي. يعني وجهة نظر. ܦܐ ܡܐ ܐܡܝܪܗ ܛܠܝ؟ ܐܡܝܪܗ ܠܐ. ܐܝܬ يمكن ܠܐ ܝܘܢ منتبه، ܐܡܝܪܗ ܟܬܘ ܚܕ قصيدة خارجية. ܐܢܐ ܚܙܐ ܠܝ ܩܠܦܐ ܐܚܪܝܐ، الغلاف الأخير، أيضا قصيدة، ܘܒܥܝܢ ܗܘܐ ܒܩܪܢ ܗܘܐ ܠܗ ܒܚܪܬܐ. يمكن طالما سبقت، يمكن. ܐܝ، ܦܐ ܟܬܘ ܠܝ ܐܝ، ܟܬܘ ܠܝ ܬܪܝ، وموفق ܠܗ ܠܐܝ. ܐܝ على أساس أنه ܐܢܐ، يعني ܐܡܝܪܗ لازم أخطاء لغوية نحوية ܠܝܬܢ قليل، لأن ܐܚܢܝ، ܦܐ ܐܢܐ، يعني بصراحة بدقة ܠܝܬ ܠܝ ܝܥܢܝ مشكلة بأخطاء لغوية أو نحوية ܠܝܬ ܠܝ. أكيد. ܐܝ بلا. ܦܐ ܡܦܟܪܢ ܗܕܟ، ܡܚܟܢ ܗܕܟ، ܦܪܐ ܠܝܬ مشكلة، ܠܝܬ مشكلة. يعني ܡܫܕܘܪܐ نسخ ܐܟܐ ܘܫܩܠ ܠܝ أرقام عربية ودولية، لأن على أساس دار نشر ܦܠܛܐ خارج العراق، نشرة. ܦܐ ܠܝܬ مشكلة ܐܝ بصراحة، بس صورة الغلاف، يعني ܚܕ ܡܢܕܝ ܗܡ حلو ܓܗܝܐ ܝܠܗ. ܕܠܗ ܘܝܗܘܐ بعد ܚܕ مشوار من لازم. أكيد. ولادة ܚܕ ܡܢܕܝ، يعني ܒܪܘܢܐ، ܟܠ ܒܪܘܢܐ، ܐܝܡܢ ܒܟܬܐ ܡܬܝܐ ܒܪܘܢܐ، ܟܠ ܒܪܘܢܐ ܡܢ ܝܠܐ، ܟܠ ܚܕ ܡܢ ܝܠܐ، مختلف عن، يعني، ظروف المعيشة، ظروف الحمل، ظروف الولادة، فܐܝ ولادة ليست ولادة عسيرة بقدر ما ܐܝܢ ولادة محتاجة اهتمام. بالضبط. ܪܒܐ ܨܦܝܝ ܪܒܝ. ܬܡܡܚ ܠܗ ܐܗܐ ܣܘܕܐ ܒܣܝܡܐ ܒܘܬ ܕܐܘܐ ܟܬܒܐ، ܟܘܢܫ ܡܘܫܚܬܐ حين نطقت شهرزاد، ܒܬܪ ܡܐ ܕܫܩܠܚ ܚܕ ܡܢܝܚܬܐ ܟܪܝܬܐ، ܚܕ ܦܨܘܠܐ. ܚܙܝܢ̈ܐ ܡܝܩܪ̈ܐ، ܦܐܘܐ ܠܢ ܚܕ ܦܨܘܠܐ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܣܘܕܐ ܕܩܠܡܐ، حديث القلم، ܟܕ ܡܓܘܒܐ ܠܢ ܓܘ ܕܐܗܐ ܚܠܩܬܐ ܐܗܐ ܟܘܢܫ ܡܘܫܚܬܐ ܕܒܚܙܝܐ ܝܬܘܢ، حين نطقت شهرزاد، ܟܕ ܡܘܠܠܗ، ܟܕ ܗܘܡܙܡ شهرزاد، ܘܡܚܘܪܐ ܣܝܘܡܐ ܕܐܗܐ ܟܘܢܫ ܡܘܫܚܬܐ ܟܬܘܒܐ ܘܡܚܘܪܐ ܡܝܩܪܐ توفيق سعيد. ܪܒܝ ܡܢܕܪܫ ܡܩܒܠܚ ܠܘܟ ܒܫܝܢܐ. ܒܣܗܡܐ ܩܕܡܝܐ ܡܚܟܝܬܐ ܒܣܝܡܬܐ ܝܗܘܐ، ܠܐ ܝܕܥ ܠܢ ܕܐܟܝ ܥܒܝܪܐ ܥܕܢܐ ܩܕ ܫܩܠܚ فاصل ܘܕܥܪܚ ܩܐ ܬܡܡܬܐ ܕܐܗܐ ܚܠܩܬܐ. ܐܢܐ ܒܬܚܪܢ، ܡܝܩܪܘܬܘܟ ܥܒܝܕܐ ܚܕ ܙܘܝܚܐ ܕܓܪܫܬܐ ܕܕܪܥܢܐ، توقيع ܕܐܗܐ ܟܘܢܫ ܡܘܫܚܬܐ. ܝܗܘܐ ܓܘ ܐܘܢܐ ܕܚܫܒܢ ܡܕܒܪܢܘܬܐ ܕܝܪܬܘܬܐ ܘܒܝܬ ܥܬܩܐ ܣܘܪܝܝܐ. ܓܘ ܐܪܒܝܠ ܓܘ ܥܢܟܒܐ، ܐܝ ܕܝܠܗ ܬܒܥܢܬܐ ܠܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝ̈ܐ، ܒܘܙܝܪܘܬ ܡܪܕܘܬܐ ܕܐܩܠܝܡܐ. ܘܐܚܢܢ ܝܘܚ ܗܕܝܪ̈ܐ ܐܝܟ ܦܪܨܘܦܐ ܘܐܝܟ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܗܒܠܢ ܚܕ ܡܢܗܪܬܐ، ܚܕ تقييم ܩܐ ܕܐܗܐ ܙܘܝܚܐ، ܕܐܟܝ ܝܗܘܐ، ܝܥܢܝ ܒܟܪܝܘܬܐ ܚܒܝܫܬܐ ܕܝܗ، ܕܐܟܝ ܚܙܐ ܠܘܟ ܝܗܘܐ، ܐܝܟ ܕܐܡܪܚ، أعطى حق الديوان، ܡܚܟܐ ܠܘܟ ܓܘܗ ܡܢܕܝ ܕܒܥܝܬ ܗܘܐ؟ ܐܢܐ ܐܡܝܪܝ، ܐܢܐ ܘܪܒܝ ܐܟܕ، ܐܟܕ ܡܘܪܕ ܝܕܥܬ ܐܬܝ، ܡܝܩܪܐ ܐܟܕ ܡܘܪܕ، ܗܕܝܐ ܝܠܗ ܪܫ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. نعم، اتحاد الأدباء. ܐܡܝܪܝ، ܩܝܠܐ ܥܒܕܚ ܠܗ مثلا متحف السرياني. والله ܐܢܐ ܐܡܝܪܝ متحف السرياني مركز ܥܢܟܒܐ ܝܠܗ. ومتحف السرياني، ܝܥܢܝ، ܚܕ ܡܢܕܝ ܫܡܐ ܪܒܐ ثقافي ܪܒܐ بصراحة. وأكيد ܐܢܐ بالبداية ܐܢܐ شكرا، ܝܥܢܝ، ܒܪܢܪ ܫܡܐ ܝܠܗ، ܐܝ مدير ܕܝܗ. ܡܝܩܪܐ ܒܪܢܪ ܝܘܣܦ. شكرا بصراحة، ܐܢܫܐ، ܝܥܢܝ، ܫܠܡܢ ܘܐܝܩܪܢ ܪܒܐ، ܝܥܢܝ، ܩܡ ܠܗ بواجب ܕܝܗ، وهذا على حسب الأصول. وشكرا ܬܐ كل متحف السرياني ܠܐܝ توقيع. توقيع كتاب بصراحة ܩܘܕܡ ܠܗ ܚܕ نص نقدي تقريبا، توجيهي نقدي الكتاب، ܪܒܝ ܒܗܢܡ ܥܛܐܠܠܗ، الشاعر ܡܚܘܪܐ. دكتور ܒܗܢܡ ܥܛܐܠܠܗ، شاعر معروف، ܝܥܢܝ، ܘܐܢܐ ܚܘܪܝ ܝܠܗ ܡܩܕܡܝܬܐ، ܝܥܢܝ، بصراحة. ܐܝ ܚܕܝܕܝܐ ܕܝܢ. ܗܘܝܐ ܝܠܗ ܐܪܚܐ ܓܘ ܕܐܗܐ ܚܠܩܬܐ ܐܦ ܘܝܬܝܪ أكثر من ܚܕ ܓܗܐ. نعم. ܘܩܘܕܡ ܠܗ ܐܝ ܒܪܬܐ ܕإذاعة ܡܩܪܒܢܬܐ ܕܚܘܪܙܐ. إذاعة ܕܥܢܟܒܐ. ܡܪܝܡ، ܡܪܝܡ ܝܗܘܐ ܫܡܗ، ܡܪܝܡ ܥܡܕ. ܡܪܝܡ ܥܡܕ، ܫܠܡܢ ܘܐܝܩܪܢ ܛܠܗ. نعم، ܡܪܝܡ ܥܡܕ، حبابة، ܗܡ ܡܩܘܕܡ ܠܗ ܐܝܢ. ܘܐܝܬ ܗܘܐ بصراحة ܚܘܫ، مجموعة ܐܬܝܬܐ ܟܠܗ مثقفين ܡܢ ܕܐܢܝ نخبوية. نخبوية، نعم. ܝܥܢܝ حتى ܡܫܠܡܢ̈ܐ، ܝܥܢܝ كذا ܐܬܝܐ ܡܢ كركوك ومن موصل ومن بغداد، ܐܬܝܐ جماعة، ما شاء الله، ܟܘܣܬܪ ܡܢ بغداد ܐܬܝܐ. ܐܝ. فܦܝܫ ܠܗ نقد غير مباشر وتحليل غير مباشر ܬܐ ܟܬܒܐ. ܟܠܫ ܚܠܘܝܐ. ܐܢܐ ܦܨܚ ܠܝ بصراحة. ܐܢܐ يمكن ܬܚܪܬ ܐܬܝ، ܐܢܐ ܐܡܝܪܝ ܠܐ ܩܪܐ قصيدة أصلا. ܕܐܗܐ ܒܥܝܢ ܒܩܪܢ ܒܘܬ ܕܝܗ ܪܒܝ. ܐܢ ܝܗܒܬ ܠܝ ܦܣܣܐ، ܝܥܢܝ، أستأذن حضرتك. ܐܝܬ ܗܘܐ دراسة نقدية ܕܐܟܝ ܕܐܡܝܪܘܟ ܕܣܦܪܐ ܘܡܚܘܪܐ ܡܝܩܪܐ دكتور ܒܗܢܡ ܥܛܐܠܠܗ. ܗܪ ܗܕܟ ܚܫܒܢ ܓܘ ܚܘܬܡܐ ܕܐܗܐ ܙܘܝܚܐ ܡܫܘܬܦ ܗܘܐ ܠܗ ܡܢܕܪܫ ܣܦܪܐ ܡܝܩܪܐ ܛܠܒ ܙܥܝܢ ܠܥܓܝܠܝ ܚܫܒܢ. ܛܠܒ ܙܥܝܢ. ܡܩܪܘܒܐ ܠܗ ܚܕ دراسة ܟܪܝܬܐ. ܘܟܬܘܒܐ ܝܘܕܥܐ ܡܝܩܪܐ حسن عبد الحميد ܕܝܡܪ، ܫܠܡܢ ܘܐܝܩܪܢ ܬܐ ܟܠܗ. ܕܟܪܢ ܒܕܐܢܐ ܡܝܪ، ܝܥܢܝ، ܚܕ ܡܢܕܝ ܟܝܢܝܐ ܝܗܘܐ، كان من الطبيعي أنه ضمن فقرات ܕܐܗܐ حفل ܩܪܬ ܗܘܐ ܚܕ ܡܢܕܝ ܡܢ ܟܘܢܫ ܡܘܫܚܬܐ. ܐܝ ܕܐܡܝܪܘܟ ܠܐ ܒܥܝܢ ܩܪܢ، ܝܥܢܝ، اعتذرت عن أن تقرأ قصيدة ܡܢ ܕܐܘܐ ܟܘܢܫ ܡܘܫܚܬܐ، ܘܒܬܪ ܗܕܟ ܩܪܐ ܗܘܐ ܠܘܟ ܚܕܐ ܡܫܘܚܬܐ ܠܐ ܝܗܘܐ خارج هذا الديوان. ܚܕ تفسير. ܐܢܐ ܐܡܝܪܝ ܐܢ ܕܐܗܐ ܐܢ ܩܪܢ ܐܢܐ ܐܝܬ وقت معين. ܐܝܬ وقت معين. أكيد. ܝܥܢܝ ܠܐ ܦܝܫܚ 3 ساعات، ܠܐ، ܠܐ ܟܒܪ. تمام، ܠܐ، ܠܐ، ܐܢܫ̈ܐ ܐܝܬ ܫܘܠܐ، ܐܢܫ̈ܐ. المهم، ܐܢܐ ܐܡܝܪܝ ܗܕܐ ܟܬܒܐ ܙܠܗ ܫܩܠܝ ܟܠܗ ܐܢܝ ܚܕܝܪ̈ܐ ܟܬܒܐ. ܘܒܩܪܝ ܠܗ. ܩܪܝ ܠܗ براحته بعدين. ܘܐܢܐ ولو ܡܘܙܥ ܠܝ ܚܕ ܟܡܐ ܟܬܒܐ ܡܩܕܡܬܐ ܬܐ ܒܗܢܡ ܥܛܐܠܠܗ ܘܐܢܝ مثلا جماعة ܕܝܢ، ܛܠܒ ܙܥܝܢ ܘܐܢܝ، ܝܥܢܝ. ܘܩܡܬ ܚܕ ساعة حسن زميل ܕܝܢ، نعم. ولكن ܐܢܐ ܐܡܝܪܝ ܐܢ ܩܪܢ ܕܐܗܐ ܠܐ ܩܪܢ. ܒܘܫ ܛܘܫ ܩܪܝ ܠܗ براحته. ܐܢܐ ܩܪܝ ܠܗ. ܐܢܐ ܐܝܬ ܗܘܐ ܠܝ قصيدة خاصة، ܫܡܗ رباب، رباب يمكن ܗܕܟܐ، ܒܚܙܚ ܠܗ ܒܪܝܢܬܐ ܝܠܗ ܓܘ المهم أثناء الحلقة. ܝܥܢܝ رباب، قصيدة التوقيع، قصيدة خاصة ܡܟܬܒܢ ܬܐ توقيع الكتاب. إذن ܐܝܬ ܗܘܐ ܠܗ ܐܣܘܪܐ، ܝܥܢܝ، ܐܝܬ ܗܘܐ ܠܗ نعم، نعم، علاقة. قصيدة خاصة. ܗܘ ܬܘܡܗܘܙ ܠܗ ܓܘ ܚܕ ܛܪܦܐ، ܓܘ ܘܪܩܐ، ܩܪܬ ܗܘܐ ܠܗ ܛܠܢ ܕܐܢ. ܘܐܢ ܠܐ ܫܩܠܐ ܥܕܢܐ ܪܒܐ ܘܟܒܢ ܐܝܬ ܐܟܐ، ܐܝܬ ܠܗ ܐܟܐ. ܪܒܐ ܨܦܝܝ. ܐܝ، ܐܝ، ܝܥܢܝ، بصراحة، ܐܝ قصيدة ܟܠܫ العزف على الرباب ܐܡܝܪܝ. ܟܕ ܝܠܗ ܣܪܬܐ ܒܐܗܐ ܟܘܢܫ ܡܘܫܚܬܐ، ܐܝܬ ܠܗ ارتباط ܐܝ ܒܘܩܪܬ ܬܡܐ ܫܡܥܚ ܠܗ. ܝܥܢܝ، العزف على الرباب، ܐܝ جمهور ܟܐ ܡܝܠܗ رباب، رباب ܐܡܝܪܢ ܫܡܐ قوي ܡܟ شهرزاد. رباب معناته السحابة، الغيمة. رباب ܐܬܐ ܠܗ ܡܢ ܫܡܐ الربابة. ربابة، ܗܐ، فܚܙܝ، ܝܥܢܝ موسيقى وخير مطر وسحابة، ܐܝ ܫܡܐ ܕرباب. صورة تفاؤلية وجميلة. فܐܢܐ ܐܡܝܪܝ العزف على الرباب، فܐܢܐ ما عزف لي الرباب، ܐܠܐ ܐܝܢ ܒܪܬܐ ܝܠܗ رباب، هل ܐܝ الربابة ܓܝܡܐ ܝܠܗ؟ هل ܝܠܗ آلة موسيقية؟ آلة موسيقية. ܚܕ ܫܒܩܢ نفكر. تمام. أو التحليلات. ويستنتج. أمس قالت لي يا رباب، هل ستقبلني أمامهم قبل توقيع الكتاب؟ وهل ستنزلني مطرا يغسل أحزانك من فرحة السحاب؟ وتفطر معي بعد ثلاث أيام من صمتها، بعد ثلاثة أيام صمتها، لنتخلص معا من هذا العذاب؟ وهل ستنطق اليوم شهرزاد لترقص وكأنها السراب، وكأنها لؤلؤة هربت مستاءة من ظلمة السرداب، أو من منقار ذلك الغراب؟ هل ستتركها وتقبلني قبل توقيع الكتاب؟ لتؤلمني قرصا وترسم لي ساعة بما تبقى لك من أنياب. ܐܝܬ ܟܬܒܝ ܠܗ ساعة؟ ܕܝܠܗ ܙܥܘܪܐ. تمام. أطفال. ܡܘ ܚܕ ܐܢܫܐ ܝܥܢܝ. ܩܕ موضحܚ ܠܗ. تمام. وترسم لي ساعة بما تبقى لك من أنياب. وهل ستئن وتجن وتحن وتعود كما كنت رجلا؟ لم يصادف في حياته قطة أو غراب. حلو. ܟܐ ܒܥܐ استقلالية. لتتمنى نازك العودة ولينتفض من قبره السياب. آه لو علمت النخلة بوجودك. حلو. لأسقطت لك في عز الشتاء ما لذ وطاب مما تحمله في جعبتها من أرطاب. ܐܚܢܝ ܟܐ ܝܕܥܚ ܒشتاء ܠܝܬܢ أرطاب. موسم ܠܐ ܝܠܗ موسم رطب فعلا في الشتاء. أرطاب إذا. ܐܚܪܢܐ ܐܢܐ صور شعرية ܠܐ؟ يا أيها القوم، انظروا من يجلس هناك اليوم، وليم وآدم وجان والنهاب وقديسة النساء الفيلسوفة رباب، وفيض من العذال والأحباب، ولا تزال رباب من بعيد تقول: هل ستقبلني قبل توقيع الكتاب؟ ما رأيكم أنتم أيها الطيبون من الأصحاب؟ أأفعل ذلك قبل أم بعد توقيع الكتاب؟ ܘܠܐܟܐ ܒܬܟܪܐ ܝܘܢ ܪܒܝ في حفل التوقيع، ܕܝܗܘܐ ܚܕܝܪܐ، ܪܒܐ تفاعلوا ܘܦܨܝܚܐ ܝܗܘܐ، وكان صدى، وبدت التعليقات ܘܛܪܝܦܐ ܝܠܗ. تمام، ܒܣܡܐ ܓܢܘܟ، ܥܫܬܝ ܠܟ. ܣܒܪܐ ܪܒܝ ܐܕܝܐ ܓܘ ܕܐܝܐ مناسبة ܩܕ ܐܦ ܚܙܝܢ̈ܢ ܡܝܩܪ̈ܐ ܗܘܝ ܓܘ ܐܪܐ يكونون في الأجواء، ܚܙܚ ܚܕܟܡܐ لقطات، ܚܕܟܡܐ مقاطع ܡܢ ܕܐܘܐ حفل توقيع الكتاب ܡܚܕܕܐ. ܡܘܪܝܙ ܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، ܒܥܘܕܪܢܐ ܥܡ ܡܕܒܪܢܘܬܐ ܕܝܪܬܘܬܐ ܘܒܝܬ ܥܬܩ̈ܐ ܣܘܪܝܝܐ، ܬܒܥܢܬܐ ܠܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܒܐܪܒܝܠ، ܘܐܦ ܒܥܘܕܪܢܐ ܥܡ ܦܪܣܩܠܐ ܪܕܝܘ ܥܢܟܒܐ، ܠܙܘܝܚܐ ܕܓܪܫܬܐ ܕܕܪܥܢܐ ܥܠ ܟܘܢܫ ܡܘܫܚܬܐ ܚܕܬܐ ܕܡܚܘܪܐ ܘܝܘܕܥܝܐ ܡܝܩܪܐ ܬܘܦܝܩ ܣܥܝܕ، ܬܚܘܬ ܫܡܐ ܟܕ ܡܘܠܠܗ ܫܗܪܙܐܕ، حين نطقت شهرزاد. ܘܐܗܐ ܥܠ ܐܘܢܐ ܕܡܕܒܪܢܘܬܐ ܕܝܪܬܘܬܐ ܘܒܝܬ ܥܬܩ̈ܐ ܣܘܪܝܝܐ ܒܪܘܣܬܩܐ ܕܥܢܟܒܐ ܒܐܪܒܝܠ. ܡܫܘܪܐ ܠܗ ܙܘܝܚܐ ܒܚܕ ܡܡܠܠܐ ܕܡܩܒܠܬܐ ܒܫܝܢܐ ܠܗܕܝܪ̈ܐ ܒܝܕ ܡܩܪܘܒܢܬܐ ܕܚܘܪܙܐ ܕܐܗܐ ܙܘܝܚܐ، ܝܘܕܥܝܬܐ ܡܝܩܪܬܐ ܡܪܝܡ ܥܡܐܕ، ܗܝ ܕܐܦ ܡܘܩܪܒ ܠܗ ܚܕܐ ܡܢܗܪܬܐ ܒܘܬ ܫܪܒܐ ܕܚܝ̈ܐ ܕܡܚܘܪܐ ܡܝܩܪܐ ܬܘܦܝܩ ܣܥܝܕ. ܘܒܬܪ ܗܕܟ ܡܫܘܬܦ ܠܗ ܣܦܪܐ ܘܡܚܘܪܐ ܡܝܩܪܐ ܕܟܬܘܪ ܒܗܢܡ ܥܛܐܠܠܗ ܒܡܩܪܒܬܐ ܕܚܕܐ ܡܢܗܪܬܐ ܒܘܬ ܡܙܠܬܐ ܣܦܪܝܬܐ ܘܡܚܪܝܬܐ ܕܡܚܘܪܐ ܡܪܐ ܕܐܗܐ ܟܘܢܫ ܡܘܫܚܬܐ، ܥܡ ܚܕܐ ܩܪܝܬܐ ܒܘܚܢܝܬܐ، قراءة نقدية، ܥܠ ܐܗܐ ܟܘܢܫ ܡܘܫܚܬܐ ܚܕܬܐ. ܚܪܬܐ ܡܘܩܪܒ ܠܗ ܡܚܘܪܐ ܡܝܩܪܐ ܬܘܦܝܩ ܣܥܝܕ ܠܚܕܟܡܐ ܡܢܗܪܝܬ̈ܐ ܒܘܬ ܐܗܐ ܟܘܢܫ ܡܘܫܚܬܐ ܚܕܬܐ ܕܝܠܗ، ܘܡܓܘܘܒ ܠܗ ܥܠ ܡܢܝܢܐ ܡܢ ܫܘܐܠ̈ܐ ܕܦܝܫܠܗܘܢ ܡܘܩܪܒܐ ܒܝܕ ܡܝܩܪܐ ܕܟܬܘܪ ܥܛܐܠܠܗ، ܥܡ ܡܩܪܒܬܐ ܕܚܕܐ ܩܪܝܬܐ ܡܚܪܝܬܐ. ܘܡܢ ܩܕܡ ܚܬܡܬܐ ܕܙܘܝܚܐ، ܡܓܘܘܒ ܠܗ ܡܚܘܪܐ ܡܝܩܪܐ ܬܘܦܝܩ ܣܥܝܕ ܥܠ ܚܕ ܡܢܝܢܐ ܐܚܪܢܐ ܡܢ ܫܘܐܠ̈ܐ ܕܗܕܝܪ̈ܐ ܡܝܩܪ̈ܐ، ܘܒܬܪ ܗܕܟ ܓܪܫ ܠܗ ܕܪܥܢܐ ܥܠ ܢܘܣܚ̈ܐ ܡܢ ܐܗܐ ܟܘܢܫ ܡܘܫܚܬܐ حين نطقت شهرزاد ܠܡܩܪܒܬܐ ܠܗܕܝܪ̈ܐ ܐܝܟ ܫܘܟܢܐ. ܪܒܐ ܨܦܝܝ ܪܒܝ، ܒܫܪܪܐ، ܝܥܢܝ ܝܗܘܐ ܚܕ ܙܘܝܚܐ ܦܪܝܫܐ، ܝܥܢܝ حفل مميز، ܝܗܘܐ ܡܨܚ ܐܡܪܢ عتيرة، غني. ܨܦܝܝ ܪܒܝ، ܐܕܝܐ ܐܚܢܢ، طبعا ܒܣ ܦܚܠܬܐ، ܫܟܪܢܘܟ ܐܝܬ ܘقناة العراقية والسريانية وعشتار وسورويو، ܐܢܝ ܐܬܐ ܠܗܘܢ، ܝܥܢܝ بصراحة ܥܒܕ ܠܗܘܢ تقارير ܠܟܬܒܐ ܕܝܝ. شكرا ܛܠܘܟܘܢ. واجب ܝܠܗ ܪܒܝ، وفعلا هي إشارة مهمة، والعراقية العامة أيضا، العراقية العامة، نعم، والعراقية السريانية. نعم، تمام ܪܒܝ. ܗܕܐ ܐܚܢܢ ܒܪܓܫܢ ܝܥܢܝ ܣܗܡܐ ܙܘܕܐ ܕܗܩܘܬܐ ܕܐܘܐ ܟܬܒܐ ܩܡ ܝܗܒܚ ܠܗ، ܕܐܘܐ ܟܘܢܫ ܡܘܫܚܬܐ، ܕܢܪܝܕ نكمل إعطاء حقه. ܚܙܝܢ ܕܐܘܐ ܩܠܦܐ ܐܚܪܝܐ ܐܦ ܐܝܬܢ ܡܫܘܚܬܐ. نعم. ܚܙܚ ܡܝܠܗ، ܝܥܢܝ ܐܢܬ ܡܘܢܗܪܘܟ ܓܘ جزء الأول ܡܝ ܗܘܐ قصة ܕܝܗ، ܝܥܢܝ ܩܪܬܐ ܛܒܬܐ ܝܠܗ ܐܦ ܩܐ ܚܙܝܢ̈ܐ. بصراحة ܐܝ قصيدة، ܐܝ اختيار الناشر ܝܠܗ. ܐܡܝܪܗ ܛܠܝ ܟܐ ܒܥܚ ܚܕ ܬܪܝ ܬܠܬܐ قصائد ܕܪܚ ܠܗ ܠܒܬܪܐ. ܐܢܐ ܐܡܝܪܗ ܛܠܝ ܐܢܐ ܟܠ ܟܬܒ̈ܐ ܕܝܝ، ܝܥܢܝ ܕܐܚܙܝ مثلا ܐܕܐ ܟܬܒܐ. ܠܟܡ مثلا ܐܘܐ ܟܬܒܐ بصراحة. ܓܘ ܩܠܦܐ ܐܚܪܝܐ. اصبر يا صابر مع الصابرين، صورة ܕܝܝ ܠܒܬܪܐ، معلومات، سيرة ذاتية. سيرة ذاتية. ܐܡܝܪܗ ܠܐ، ܐܚܢܝ ܒܥܝ ܚܕ ܡܢܕܝ ܚܕܬܐ. فܟܬܒ ܠܝ ܐܝ قصيدة، ܐܡܝܪܗ ܐܝ ܟܐ ܒܥܚ. ܐܝ ܓܗ ܐܦ ܐܢܐ ܡܢܘܟ ܒܚܙܢ ܐܝ. فكتب لي: هلمي أيتها العصفورة المغمورة المغرورة، وارتفعي بصلاتك للسماء، وابعدي عنك مواسم البكاء، واذهبي بعيدا بالهموم والشقاء. ܚܙܝ ܝܥܢܝ ܐܝܬ ܐܢܐ ܟܝܒܢ. وحطمي التمثال في بنيانك، وحرري إنسانك، وأطفئي نيرانك، وباركي لسانك، واخمدي بركانك، فإن المطر آت بصحبتي، وإن عشقك قد منح القوة لقدرتي، القوة لقدرتي، نعم، لأني عرفت معك معاني اللطف والقساوة. ܬܪܝ، اللطف والقساوة. تمام. وعرفت معك كيف أبعد، أو أبعد عن عيني الغشاوة. أبعد عني الغشاوة. عن عيني الغشاوة. وكيف أعيش لأخلع عني رداء البداوة. حلو. نعم. ܪܒܐ ܨܦܝܝ، ܒܣܡܐ ܓܢܘܟ ܪܒܝ ܚܝܬ. ܚܕ ܒܘܩܪܐ ܚܕܪܫܐ، سؤال مباشر. ܒܡܐ ܚܠܦܐ ܝܠܗ ܐܘܐ ܟܘܢܫ ܡܘܫܚܬܐ ܡܢ ܟܘܢܫ ܡܘܫܚܬܐ ܐܚܪܢܐ ܕܝܘܟ؟ بماذا يختلف أو يتميز هذا الديوان، هذه المجموعة الشعرية، عن نتاجاتكم وإصداراتكم السابقة، ܡܝܩܪܘܬܘܟ ܦܪܨܘܦܐܝܬ؟ وبماذا يختلف عن قصائد اليوم بشكل عام لباقي الشعراء؟ ܝܥܢܝ ܡܢ شقين السؤال. بماذا يختلف عن نتاجات ܡܝܩܪܘܬܘܟ السابقة، وبماذا يختلف عن نتاجات العامة ܐܕܝܘܡ ܝܘܡܐ ܓܘ ܓܓܠܐ، مجال الشعر؟ نعم. الشطر الأول. ومختلف عن ܐܢܝ ܟܬܒ̈ܐ ܩܕܡܬܐ ܕܝܝ، إنه ܐܕܐ ܐܝܬܢ ܒܓܘܗ ثقافة أعلى مستوى، وبلاغة أعلى مستوى، وكلمات أرقى، وفهم وإدراك عالي. تمام. ودفع مباشر للمقابل. ولا ننسى تأثيرات كبيرة نفسية في العلاقات، في الحب، في التسامح، في العطاء. ܐܝܬܢ بصراحة ܒܫܪܒ. فهذا نعتبر في فترة النضوج الأعلى. أما الشطر الثاني من سؤال ܕܝܘܟ، ܐܢܐ المفروض ܠܐ ܟܡ ܓܘܒܢ ܐܠܗ. ܝܕܥܬ ܩܡܘ؟ ܒܣ ܐܝܬ ܝܕܥܬ. ܐܝܬ ܝܕܥܬ. ܒܣ ܐܢܐ ܙܠܝ ܡܓܘܒܢ ܬܐ ܐܢܫ̈ܐ ܕܝܢ، ܝܥܢܝ حتى ܫܡܥܝ. لأن ܐܝܬ ܫܡܥ ܠܘܟ ܬܡܐ النقاد ܡܐ ܐܡܝܪܝ. تمام؟ ܡܐ ܐܡܝܪܝ، ܐܝܬ مختلفة، ܒܢܗܡ ܥܛܐܠܠܗ ܐܡܝܪܗ ܐܝܬ مختلفة عن ܐܢܫ̈ܐ، عن شعراء، عني وعن شعراء ܐܚܪ̈ܢܐ ܐܡܝܪܗ، أنه ܐܝܬ ܟܬܒܬ ܬܐ ܐܢܫ̈ܐ، ܠܐ ܟܬܒܬ ܬܐ نقاد. تمام؟ ܕܘܙ ܝܠܗ؟ أكيد. ܚܣܢ ܐܡܝܪܗ ܐܝܬ ܟܬܒܬ ببلاغة أعلى من المستوى الموجود. طالب الزعيان ܘܢܡܪܘܕ ܩܫܐ ܐܡܝܪܝ ܐܝܬ ܟܬܒܬ ܘܕܪܬ ܢܩܠܬܐ بين قوسين ܚܕ ܡܢܕܝ، ܚܕ جملة، مثلا، خرجت يوم العيد بملبسي الجديد تخرج، ܡܐ ܐܡܝܪܗ، ܕܪܬ بين قوسين، يعني ܫܩܠܬ ܡܢܕܝܢ̈ܐ يعني ܠܐ ܟܡ ܦܟܪܚ ܒܓܘܗ ܐܚܢܝ يعني. بصراحة ܐܢܐ ܟܡܚܬܠܦܢ كثير، يعني حيل حيل. يعني ܐܢܐ ܩܪܐ، ܐܘ شاعر. ܘܡܐ ܐܡܝܪܗ ܒܢܗܡ ܥܛܐܠܠܗ بعد ܒنقد ܕܝܗ؟ ܐܡܝܪܗ ܐܝܬ ܐܝܬܘܟ متابعين بالآلاف. متابعين. ܩܝ ܐܝܬ متابعين؟ يعني ܐܝ من ܐܢܝ ܟܬܒܝ قصيدة أو هذا، ܟܐܬܐ ܠܗ ܚܕ 10 تعليقات، 20 تعليق. مثلا ܐܢܝ ܟܐܬܐ ܠܗ 200، 300، ܒܘܫ ܚܕ، يعني ܩܝ؟ لأنه ܐܝܬܢ تفاعل بيني وبين القارئ، بيني وبين ܐܢܫ̈ܐ ܕܝܢ، وخصوصا ܣܘܪ̈ܝܐ ܕܝܢ. يعني ܐܢܐ ܐܝܬ بصراحة قصائد دينية، ܘܐܝܬ قصائد فكرية خاصة ܣܘܪ̈ܝܐ، ܘܐܝܬ قصائد ܬܫܥܒܢ، يعني مثلا ܐܟܝܬܘ بقضايا ܗܕܟ، مناسبات ܕܥܡܐ ܕܝܢ، ܕܝܢ، ܨܡܝܠ، ܗܕܟ ܐܝܬ. ܦܫܘܩܢ ܐܢܫ̈ܐ ܕܝܢ، ܐܝܡܢ ܟܬܒ توفيق سعيد ܚܕ ܡܢܕܝ، رأسا ܙܠ ܩܪܐ ܠܗ ܟܠܝ. ܟܠܗ ܠܐ ܩܪܐ ܠܗ ܒܣ، ܠܐ ܩܪܐ ܠܗ، ܩܪܐ ܠܗ ܬܪܝ ܬܠܬܐ ܢܩܠ̈ܐ، لأن ܠܐ ܦܪܡܝ ܠܗ رأسا. بصراحة. ܦܐܟܐ، يعني القارئ ܦܐܫ ܐܝܬ تأثير داخلي. أكيد. ܦܡܦܟܪ ܩܝ ܘܬܡܐ وليش ولماذا ومن وكيف، ܐܝ أسئلة الصحفيين ܟܠܗ، ܦܝܫܐ ܟܠܗ ܠܓܒܗ. ܦܐܝ مختلفة حيل عن ܟܬܒܐ ܕܝܢ بصراحة. ܘܐܢܐ ܡܨܢ ܗܘܢ ܣܗܕܐ ܪܒܝ ܡܝܩܪܐ، ܝܥܢܝ ܐܢܐ ܐܝܓܗ ܕܩܪܐ ܠܝ ديوان ܠܐܟܐ ܒܥܝܢ ܐܡܪܢ ܬܪܝ ܢܘܩܙ̈ܐ، نقطتين. نعم. ܐܝܓܗ ܕܩܪܐ ܠܝ ܐܘܐ ܟܘܢܫ ܡܘܫܚܬܐ، ܝܥܢܝ ܪܒܐ ܒܣܡ ܠܗ ܠܝ ܘܐܡܝܪܝ ܩܐ ܡܝܩܪܘܬܘܟ ܒܚܙܝܐ ܝܘܢ ܓܘܗ ܚܕ ܡܢܕܝ ܚܕܬܐ. ܘܡܢܕܝ ܕܝܠܗ إعجاب ܠܝ ܝܠܗ أنه ܗܘ تجميع ما بين ܨܘܪ̈ܝܬܐ ܚܠܘܝܐ، يعني صور شعرية جميلة، ܘܐܦ انسيابية القصيدة من ناحية ܐܡܪܚ ܠܗ التفعيلة، ܘܐܦ ܐܝܬܢ ܓܘܗ ܕܝܗ قافية. ܐܝ ܪܒܐ ܒܣܡܬܐ ܝܠܗ. وقصة. بالضبط. ܐܢܐ ܐܡܝܪܝ إلى جانب المضمون، يعني. مضمون، نعم. ܘܢܘܩܙܐ ܐܚܪܢܐ ܒܥܝܢ ܐܡܪܢ ܗܘܐ ܠܗ ܪܒܝ. ܐܢܐ، ܐܢܐ ܡܢܕܝܢ̈ܐ ܒܠܟܐ ܕܝܕܥܢ ܕܝܢ ܗܘܐ ܚܕܝܪܐ، ܘܕܝܗܘܐ ܚܘܪܢܐ ܘܝܕܥܚ ܠܗܘܢ ܬܚܡܢܝܬ̈ܐ ܚܕܕܐ ܘܝܕܥܝ ܠܗܘܢ ܐܢ ܐܢܫ̈ܐ ܕܝܗܘܐ ܚܕܝܪܐ ܠܗ ܐܘܐ حفل، ܐܝܢܐ ܝܥܢܝ ܟܡܐ ܒܗܘܝ 50، 60، 70، 100، ܐܝܢܐ ܗܪ ܒܩܘܪܢ ܠܗ ܩܕ ܐܦ ܚܙܝܢ̈ܐ ܡܝܩܪ̈ܐ يكونوا مطلعين عليها. ܒܣܝܡܐ ܥܙܝܙܝ. ܪܒܐ ܨܦܝܝ ܪܒܝ. ܗܕܝܐ ܐܚܢܢ ܒܥܝܬ ܩܪܬ ܚܕ ܡܢܕܝ ܐܚܪܢܐ ܐܝܬܠܘܟ مهم ܩܪܬ ܝܢ ܡܠܝܢܐ ܝܗܘܐ قراءات، ܟܡܠܚ ܒܫܘܐܠܐ؟ والله ܐܢܐ ܟܡܪܢ ܡܠܝܢܐ ܝܗܘܐ ܚܫܒܢ قراءات. ܨܦܝܝ ܪܒܝ، ܒܥܝܢ ܒܩܪܢ ܚܕ ܒܘܩܪܐ ܒܠܟܐ ܕܝܠܗ، ܝܥܢܝ ܐܚܢܢ ܗܕܝܐ ܩܡ ܝܗܒܚ ܠܗ حق ܕܝܗ ܚܫܒܢ ܐܘܐ ܟܘܢܫ ܡܘܫܚܬܐ ܝܥܢܝ. ܐܝܟ ܡܚܘܪܐ. ܚܕ ܒܘܩܪܐ ܐܬܐ ܠܗ ܠܒܠܝ ܒܫܪܪܐ ܐܢܐ ܠܐ ܝܘܢ ܒܘܩܪܐ ܠܗ ܩܐ ܡܚܘܪܐ ܕܝܠܗ ܗܘܝܐ ܥܡܝ ܚܠܩܝܬ̈ܐ ܕܥܒܪ. ܓܘ ܟܬܒܬܐ ܕܡܚܪܐ، في الشعر، ܐܝܬ ܚܕܟܡܐ أسس ܐܘ ܐܡܪܚ ܠܗܘܢ مبادئ ܐܘ ܐܡܪܚ ܠܗܘܢ مثلا ܚܕ ܡܢܕܝ ܗܘܝܐ ܝܠܗ عرف. ܐܡܪܢ ܠܗܘܢ ܒܠܫܢܐ ܥܪܒܝܐ ܩܕ ܗܘܝ واضحة. ܐܡܪܚ إنه الضرورة الشعرية أحيانا تحكم. يحق للشاعر ما لا يحق لغيره. ما لا يحق لغيره. ܐܝܬܢ ܚܕ مثل ܐܚܪܢܐ باللغة العربية، يعني بشكل عام، ܘܓܘ شعر، ܘܓܘ نثر، سكن تسلم. ܐܢ ܠܐ ܗܘܬ متأكد من تشكيل الحرف الأخير من الكلمة، هل هو رفع، ضم، كسر، فتح، سكن. ܨܦܝܝ. ܐܝ ܡܦܠܚܬ ܠܗܘܢ ܐܢܐ مفاهيم؟ وهل من الصحيح أن تكون على حساب النحو والقواعد على أساس أنه شاعر يحق له ما لا يحق لغيره والضرورة الشعرية؟ ܝܢ فقط ܓܘ ܡܠܘܐܐ الصور الشعرية أو المجاز، الجناس، الطباق، ܝܥܢܝ تقييم ܕܝܘܟ ܩܐ ܕܐܢܐ مفاهيم؟ والله ܐܢܐ ܚܙܢ، يعني، ما يجوز للشاعر، يجوز للشاعر ما لا يجوز لغيره فقط في المعنى. بالمعنى. أي نعم. بالصور الشعرية. في الصورة، وليس في الكتابة. ضروري. في القواعد في القواعد اللغوية والنحو. بصراحة، ولا سكن تسلم، لا يله دائما سكن تسلم. أحياناً في حالات أحياناً في حالة بسيطة تضمن القافية. بسيطة. ولكن لا يجوز أنه نرفع أو ننصب ما لا يجوز. ننصب المرفوع أو نرفع المنصوب أو نفتح المجرور وهكذا. لا، لا يجوز، لا يوجد هذا في اللغة العربية. لا يوجد ضرورة، لا يوجد ضرورة شعرية بقواعد تغير من القواعد. أنا لست سيبويه. أنا إنسان عادي. انظر عزيزي، ܚܙܝ. ܕܐ ܐܚܢܝ، ܐܢܐ ܐܬܝ ܚܕ مقطع، قصيدة الومضة كامل. في يوم أمس رسمت لي القبيلة مخبرا سريا يسير فوق الشمس. ܐܢ مخبرا سريا ܡܐ ܝܠܗ ܫܘܠܐ ܕܝܗ؟ ܚܙܐ توفيق ܡܐ ܟܐ ܥܒܕ. توفيق ܡܐ ܟܐ ܐܡܪ. توفيق ܐܝܬ أخطاء لغوية ܠܘ ܠܐ؟ ܐܝܬ أخطاء قواعدية ܠܘ ܠܐ؟ زين. ܐܚܢܝ ܠܐ ܡܨܚ ܐܙܠܚ ܗܝܕܐ بأي وقت ܕܝܢ ܕܐ ܒܥܝܫܐ، ܐܙܠܚ الشعر القريض. مستفعل، مستفعل، فعول، مستفعل، مستفعل. أوزان بحور الشعرية. أوزان بحور 16، ܟܕ ܐܝܬ وآخرها المتدارك. ܠܐ ܡܨܚ ܐܙܠܚ ܠܐܢܝ، ܘܠܐ ܡܨܚ ܥܒܕܚ تزويق لفظي، ܘܥܒܕܚ حشو، لأن ܕܐܗܐ ܦܝܫܠܗ عصر مختلف عن عصر آبائنا وأجدادنا ܘܗܝ ܩܕܡܝܬܐ. أكيد. أولاً قضية الحفظ، ܠܝܬܢ حفظ ܕܐܗܐ. ܒܣ ܠܝܬܢ حفظ. مطاردة شعرية ܕܐܗܐ ܒܥܒܕܬ، ܠܐ ܡܨܝ ܐܢܫ̈ܐ حفظي. ܠܐ ܡܚܡܬܐ. ܦܝܫܠܗ قليلة. تمام. اثنين، ܐܢܐ ܐܢ ܡܐ ܐܬܢ ܥܒܕܢ بالضبط مستفعل، مستفعل فعول، لازم ܕܪܢ ܚܕ كلمة ܠܐ ܟܐ محتاجܢ ܠܗ بقصيدة. فܐܝ قصيدة النثر أو قصيدة حديثة مغيرة بعض المفاهيم بالشعر. هذا لا يعني أنه ܐܢܐ ܙܠܝ ܡܓܝܪܢ ܟܠ ܡܢܕܝ، ܠܐ، ܠܐ ܟܠ ܡܢܕܝ. ܐܝܬܢ ܐܟܐ حداثة أو الحداثوية ܟܐ ܐܡܪܝ ܠܗ، العمل مع المسار، الواقع اليومي، مختلفة. فܐܢܐ لازم ܦܠܛܢ ܡܢ ܕܐܘܐ، ܒܣ ܠܐ ܦܠܛܢ ܡܢ اللغة العربية الصحيحة. تمام. اللغة العربية أصعب لغة. يعني، ܕܐ ܠܟ ܕܝ مشاهدين، ܐܝܬܢ دكتور لغة عربية، ܟܐ ܐܡܪܬ دكتوراه بلغة عربية. ܟܐ ܐܡܪܬ ܐܝ منصوبة ܟܐ ܐܡܪܚ ܠܗ مرفوعة. ܟܒܪܝ منصوبة، ܟܒܪܝ مرفوعة. ܐܝܬܢ نفس الكلمة منصوبة ومرفوعة. ܟܐ غير معنى. أكيد. ܟܐ غير حسب المعنى طبعاً. فܐܝ ܠܐ ܝܠܗ سهلة. بس هذا لا يعني أنه ܐܚܢܝ ܟܐ ܦܠܛܚ من قاموس اللغة أو معنى الكلمة. ܠܐ، ܐܢܐ ܩܡܘܕܝ، ܝܥܢܝ ܒܘܩܪܐ ܝܗܘܐ ܓܘܢܝܐ ܩܕ ܗܘܐ ܚܕ محور. ܐܝܢܐ ܗܕܝܐ ܐܢܐ ܡܒܘܪܣܡ ܠܝ، ابتسمت، ܝܥܢܝ ܚܙܢ ܚܕܟܡܐ ܚܘܪ̈ܢܐ ܐܦܢ ܓܘ ܥܠܝܡܘܬܝ، ܠܐ ܐܡܪܚ ܗܕܝܐ في الشباب، ܐܡܪܢ ܗܘܐ ܠܗ ܝܐ ܒܐ ܠܐ ܝܠܗ ܗܕܟܐ، ܐܝܐ مرفوعة ܝܠܗ، ܕܐܟܝ ܕܥܒܝܕ ܠܗ مجرورة، ܟܐ ܐܡܪ ܗܘܐ ܠܝ ضرورة شعرية، ܐܢܐ شاعر بكيفي، ܝܐ ܒܐ ܠܐ ܟܘܝܐ بكيفه. ܐܝܬܢ ܓܕܪܐ الفاعل بالأخير. قواعد. الفاعل. ܝܥܢܝ ܐܝܐ ܚܙܝ ܪܒܝ، ܐܝܐ فاعل ܐܝܬܢ، ܝܥܢܝ ܕܐܟܝ ܕܝܠܗ مبتدأ متأخر وخبر متقدم، ܝܥܢܝ فاعل متأخر؟ ممكن، لا طبعاً ܐܝܬܢ، ܝܥܢܝ، ܒܣ ܐܝܐ ܒܐܡܪܘܟ ܝܠܗ فلسفة لغوية مثلاً. ܒܣ موضوع القواعد والنحو ܓܪܓ ܗܘܝ ثابتة. ثابتة. ܪܒܐ ܨܦܝܝ ܪܒܝ. حبيبي. ܒܬܪ ܝܗܒܠܗ ܢܩܘܬܐ ܕܐܘܐ ܟܘܢܫ ܡܘܫܚܬܐ ܕܚܝܢܐ ܢܛܩܐ ܕܫܗܪܙܐܕ. ܗܕܝܐ ܪܒܝ ܡܝܩܪܐ، ܝܘܬ ܡܝܩܪܘܬܘܟ ܓܘ ܚܕܟܡܐ ܐܪ̈ܐ، أجواء، ܝܢ ܪܥܝܢܐ، أفكار، ܬܚܡܢܝܬ̈ܐ ܕܚܕ إصدار ܚܕܬܐ، ܝܥܢܝ مشاريع مستقبلية أدبية، سواء كتابة أو شعر؟ نعم، ܠܐ، ܐܝܬ ܠܝ مشكلة ܐܢܐ. ܐܝܬ ܠܝ ܚܕ ܟܬܒܐ ܐܚܪܢܐ شعر، ܝܥܢܝ ܐܝܬ ܠܝ قصائد ܕܟܬܒܐ، ܘܐܝܬ ܠܝ مقالات ܕܟܬܒܐ. ܐܢ ܝܠܗ مخطوطة تقصد يعني؟ موجودة، نعم. ومنشورة بجرائد أو مجلات أو فيسبوك. ܒܣ ܐܝܬ ܠܝ دار نشر بصرة، المتين، ܐܡܝܪܗ ܒܢܫܪܚ ܠܘܟ ܟܬܒܐ شعر. ܐܢܐ ܕܐ ܠܐ ܟܝܕܥܢ بعد ܡܦܟܘܪܐ ܟܬܒܢ، ܝܥܢܝ طبعاً ܟܬܒܐ شعر ܠܘ مقالات. ܝܥܢܝ شعب ܕܝܢ ܟܐ ܒܥܐ مقالات ܘܟܐ ܒܥܐ، ܝܥܢܝ ܠܐ ܟܝܕܥܢ. ܝܥܢܝ ܐܝܬ بالمناسبة ܐܝܬ ܡܐ ܐܡܪܬ. ܬܪܘܐ ܝܠܗ ܐܢܢܩܝܐ ܪܒܝ ܡܝܩܪܐ. ܐܝܢܐ ܐܢ مقالات، ܝܥܢܝ أكيد ܒܗܘܝ هادفة توعوية في مجالات معينة، ܐܝܒܘܟ ܝܗܒܬ ܠܗܘܢ أولوية، ܘܒܬܪ ܗܕܟ ܐܦ شعر للمتذوقين ܝܠܗ مهم. ܘܗܙܢ ܡܚܟܢ ܡܢ ܐܝ ناشر، ناشر ܒܨܪܐ ܝܠܗ. ܐܡܝܪܗ ܛܠܝ، ܦܡܚܟܚ لازم، ܦܐܢܐ ܟܡ ܝܗܒܠܝ ܚܕ ܝܪܚܐ ܡܦܟܪܢ ܘܡܣܬܥܕܢ ܥܒܕܢ هذا يعني التجميع. ܒܚܙܢ ܕܐܟܝ هذا بصراحة، ܘܐܡܝܪܗ ܝܒܐ ܐܢܐ ܒܨܪܐ ܝܘܢ ܐܝܟܐ، ܐܡܝܪܗ ܐܚܢܝ متواصلة ܘܟܬܒ ܟܠ ܡܢܕܝ رسمي، ܠܐ ܬܚܫܘܠܐ ܐܝܬ. ܦܡܦܟܪܢ ܘܗܡ ܒܩܪܢ ܡܚܘܬܘܟ ناشدين يعني، ܗܡ ܥܒܕܢ ܕܐܟܝ ܥܒܕ ܠܝ بغلاف. ܚܕ استطلاع. ܚܕ استطلاع. ܦܚܙܢ ܡܐܟܝ بأن هذا حتى ܥܒܕܚ ܐܝ ܟܬܒܐ ܗܕܟ وإن شاء الله. ܒܚܝܠܐ ܕܐܠܗܐ ܡܢܬܝܬܐ ܪܒܝ، ܚܘܠܡܢܐ ܛܒܐ، صحة وسلامة ܘܚܝ̈ܐ ܝܪ̈ܝܟܐ ܩܕ ܬܡܡܬ ܠܗ ܐܦ ܐܢܝ ܬܪ̈ܡܝܬܐ ܐܚܪ̈ܢܐ. نعم. ܩܕܡ ܕܚܬܡܚ ܠܗ ܚܠܩܬܐ، ܐܢ ܒܥܝܬ ܚܕ ܡܡܠܠܐ ܐܚܪܝܐ، كلمة أخيرة. ܐܢܐ أولا ܫܟܪܢܘܟ. ܒܣܝܡܐ. ܐܝܬ ܚܘܪܐ عزيزة. ܒܟܠ ܐܝܩܪܐ. ܘܫܟܪܢ قناة العراقية. ܘܫܟܪܢ، أولا ܐܢܝ ܐܬܐ ܠܝ ܟܠܝ التوقيع كتاب ܕܝܝ، ܘܐܘ ܡܫܕܪܐ رسائل أو بالخارج أو معتذرة أو هذا. ܘܫܟܪܢ جمهور ܕܝܢ ܘܣܘܪ̈ܝܐ ܕܝܢ بالذات. ܘيعني ܐܝܩܪܐ ܛܠܝ، وشكرا جزيلا. ܗܘܝܬ ܒܣܝܡܐ ܪܒܝ، ܐܦ ܐܚܢܢ ܐܝܩܪܐ ܝܗܘܐ ܛܠܢ ܕܗܘܐ ܠܘܟ ܥܡܢ، ܘܒܚܝܠܐ ܕܐܠܗܐ ܟܡܐ ܕܗܘܝ ܦܪ̈ܝܣܬܐ ܐܚܪ̈ܢܐ، إصدارات ܐܚܪ̈ܢܐ، ܐܚܢܢ ܗܪ ܒܬ ܗܘܝܐ ܘܠܝܬܐ ܠܢ ܒܥܒܕܚ ܠܗ ܝܗܒܐ ܓܒܘܬܐ. ܗܘܝܬ ܒܣܝܡܐ ܪܒܐ، ܟܒܝܪܐ ܒܣܝܡܐ ܬܘܕܝ ܣܓܝ ܩܡ ܝܗܒܬ ܠܢ ܐܗܐ ܐܝܩܪܐ. ܡܢܬܝܬܐ ܐܡܢܬܐ. شكرا. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܥܒܪܚ ܠܗܘܢ ܚܕܐ ܥܕܢܐ ܒܣܝܡܬܐ ܓܘ ܚܙܝܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܕܝܗܘܐ ܥܠ ܕܐܗܐ ܟܘܢܫ ܡܘܫܚܬܐ حين نطقت شهرزاد، ܡܘܫܚܬܐ ܕܝܗ ܪܒܐ ܒܣܝܡܐ ܝܗܘܐ، ܕܟܬܘܒܐ ܘܡܚܘܪܐ ܡܝܩܪܐ توفيق سعيد، ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.